Hello friends, welcome to my YouTube channel. ଜୟ ମା ମହେଶ୍ୱରୀ, ଜୟ ଜଗନ୍ନାଥ। ଆଜି ହଉଛେ ମୋର୍ ଫାର୍ଷ୍ଟ ଭିଡ଼ିଓ। ଆସୁନ୍ ଦେଖମା ଆଜିର୍ ଆଇଟମ୍ କାଣା ହେଇଛେ ଯେ। ଆଜିର୍ ଆଇଟମ୍ ହେଇଛେ ଇଡଲି ଆଉ ଚାରୁ ପାଣି। ଏବେ ଆମେ ପିଠଉକେ ଛାଞ୍ଚରେ ପକାମା। ତାକେ ନେଇକରି ମୁଇଁ ପକାଲି ଇଡଲି ଛାଞ୍ଚେ। ଖାପନିକେ ଖାପି ଦେଲି, 5 ମିନିଟ୍ ତ ତାକେ ଆମେ ବସେଇ ଦେମା। ଏବେ ଆମେ ଇଡଲିକେ ପାନିରେ ବସେଇ ଦେମା। ଇଡଲିକେ କାଢ଼ଲି ମୁଇଁ ଏବେ। ଦେଖୁନ୍, ଛଡ଼ଉଛେଁ, ଭଲସେ ଛାଡ଼ୁଛେ ବି। ଇଡଲିଟା ନାଇଁ ଲୁଟକିବା। ହ୍ୱାଇଟ୍ ବି ଦିଶୁଛେ। ଆପଣମାନେ ଦେଖିପାରୁଥିବେ, ଇଡଲି ଛାଞ୍ଚରେ ନାଇଁ ଲଟକି ଆଉ ଇଡଲିଟା ବହୁତ ହ୍ୱାଇଟ୍ ଦିଶୁଛେ ଆଉ ସଫ୍ଟ ବି ଅଛେ। ଗ୍ୟାସଟା ମୁଇଁ ଏବେ ଅନ୍ କଲି ଆଉ କଢ଼େଇ ବସାଲି। ଆସୁନ୍ ଦେଖମା ଚାରୁ ପାଣି ଲାଗି କାଣା କାଣା ଲାଗୁଛେ ଯେ। ଏବେ ମୁଇଁ ତେଲ୍ ପକାଲି। ତାପରେ ଲେସୁନ୍ ଟିକେ ଛୁକୁଛେଁ ଏଟା। ପଞ୍ଚ ଫୁଟନ୍ ଟିକେ ପକାଲି। ତାପରେ ଶୁଖା ଲଙ୍କା କେତେଟା ଦେଲି, ଲେସୁନ୍କେ ଦେଲି, ତାକେ ଟିକେ ଭାଜି ଦଉଛେଁ ମୁଇଁ। ଭାଜି ହେଲା ପରେ ଭୃସଙ୍ଗା ପତର୍ ତାର୍ ଉପରେ ଦେଲି। ତାପରେ ଦେଖୁନ୍, ତାର୍ ଉପରେ ମୁଇଁ ଗୁର୍ ପକାଲି ଏଟା। ତାପରେ ହଲ୍ଦି ଗୁଣ୍ଡ ଦେଲି, ମିର୍ଚା ଗୁଣ୍ଡ ଦେଲି ଆର୍ ଲୁଣ ଦେଲି। ଗୁର୍‌କେ ଟିକେ ମୁଇଁ ଭଲସେ ଘାଣ୍ଟି ଦଉଛେଁ ଦେଖୁନ୍। ଗୁର୍ ଉପରେ ମୁଇଁ ତେତେଲ୍ ପାନିକେ ପକଉଛେଁ। ତାପରେ ସାଧା ପାନି ଟିକେ ଦେଇକରି ଘାଣ୍ଟି ଦେମା। ଦେଖୁନ୍, ହେଇ ଆସ୍ଲାନ ଚାରୁ ପାନି। ରେଡ଼ି ହେଇଗଲା ଆମର୍ ଆଇଟମ୍। ଆସୁନ୍ ଖାଏମା। ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍‌କେ ଲାଇକ୍, ସବସ୍କ୍ରାଇବ୍ ଆଉ ବହୁତ ବହୁତ ମାତ୍ରାରେ ସେୟାର କରୁନ୍। ଆଉ ଆପଣମାନେ ସବୁବେଲେ ଏନ୍ତା ଆମର୍ ଚ୍ୟାନେଲ୍‌କେ ସପୋର୍ଟ କରୁଥାଉନ୍।